ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይልሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም ሐይሳም መተንሴት ክርን ሰእዮብ። ዮም 21 ዩንዮ ሰነት 2010 ጅምዐት ቱ። ክርን ሰእዮብ እብ ሰበብ ዕጥል ፈኒ ዮም 7 ክምሰልሁመ ዮም 14 ዩንዮ እግል ትትቀደም ኢቀድረት። እብ ሰበብላ ሳደፌነ ዕጥል ፈኒ ክልኩም መተንስየት ሳምሑነ ዲብ እምብል ናይ ዮም ክርን ሰእዮብ እግል ነአንብት። እት ሊብያ፣ ፍንጌ ሞት ወሐዮት ነብረ ለዐለው ዐስሮታት ኤረትርይን ለልትረከቦ እቶም ላጅኢን፣ እብ ገበይ መነዘመት ምጅልስ ቅራን ኢጣልያ አተው። ለዐባይ ርእስ አክባር ቱ ልሰመዕ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። እት ሊብያ፣ ፍንጌ ሞት ወሐዮት ነብሮ ለዐለው ዐስሮታት ኤረትርይን ለልትረከቦ እቶም ላጅኢን፣ እብ ገበይ መነዘመት ምጅልስ ቅራን ኢጣልያ አተው። እሎም፣ አንስ ወአጀኒት ለልትረከቦ እቶም ላጅኢን፣ እብ ሰዳይት ውቅልት መፎድየት ላጅኢን መነዘመት ምጅልስ ቅራን ኢጣልያ ክም አተው፣ እት ቀበቶም ዐስሮታት ኤረትርይን ላጅኢን ክም ህለው፣ ወምነ ስድት መንበረት ሊብያ እት ዮም 30 ማዮ ኢጣልያ አትያም ክምሰል ህለው ተአመረ። እብ ገበይ ውቅልት መፎድየት ላጅኢን መነዘመት ምጅልስ ቅራን፣ አምኣት ኤረትርይን ለልትረከቦ እቶም ላጅኢን፣ እት ኢጣልያ፣ ካናዳ ወብዕዳት ድወል ሐቅ ልጁእ እንዴ ተሀየበው፣ እግል ልሕደሮ ሽቁል እንቡት ክምሰል ሀላ ልትሀደግ። አትሐደሮት ላጅኢን ምን ሊብያ እት ብዕዳት ድወል፣ ምስላ እት ሊብያ ለህሌት ሓለት ሐርብ፣ ውቅልት መፎድየት መነዘመት ምጅልስ ቅራን አርወሐት እግል ተአድሕን እንዴ ትቤ፣ እግል ላጅኢን አስክ ኔጀር ተአገዞም ክም ጸንሐት ልትአመር። ሐይሳም መተንስየትነ እግል ለሳዐት እላ ዱሉይ ለዐለ አክባር ዲብ እላ ታምም ሀላ። ነርሕብ ብኩም ሐይሳም መተንስየት ክርን ሰእዮብ። ዮም 21 ዩንዮ ሰነት 2010 ጅምዐት ቱ። ከዮም ሰለስ መውደ እንዴ ጸበጥነ ማጽአምኩም ህሌነ። ሰልፍ ለአሰምዕዋ ዘዐት ሰእዮብ እግል ትግበእ ቱ። ዲክታቶርይን ምነ ህቶም ለወድዉ ህቶም ለዘርኡ ልትኬለም እት ሐንቴ ለትብል አርእስ ዱሊት ህሌት። ካልኣይ መውድዕነ፣ ምስል መጅሙዐት አልውፋቅ አልኤሪትርያ ልድራሳት ዶክቶር ሰላሕ ኑር ምን አሜሪካ ወኡስታዝ ዜን አልዓብዲን ሾካይ ምን ስዌድ፣ እብ ሰበት መስወደት ደስቱር እንትቃሊ ወብዕድ መጅሙዐት አልውፋቅ አልኤሪትርያ ልድራሳት ለወደው ሽቅል ለትከስስ መቃበለት ሳልሳይ ክፋል። ሳልሳይ ወነደንጎበ መውድዕነ፣ ሰእየት መሳጂን እት አሜላት ሕርየት እት ሐንቴ ለትብል አርእስ ይርጋለም ፍስሐ እት ሰፍሐት ፌስቡክ ለከትበቱ መውዱዕ እግል ልግበእ ቱ። መታብዐትኩም እግል ኢትፈንቴነ ዲብ እንስኤ፣ አዜ እብ ዘዐት ሰእዮብ እግል ነአንብት። ዲክታቶሪይን ምነ ህቶም ለወድዉ ህቶም ለዘርኡ ልትኬለም። ምስል ሰውረት እብ መትፈላል ምስተዕምረት አው እብ እንቅላብ ሕኩመት መደንየት እት ስልጠት መጽኦ። መብዝሖም እተ እት ዴሽ እት እንቶም ለዐለት እሎም ስሜት ውቅልት ልትነፍዖ፣ አውመ እብላ ስሜት እሽትህርት ዝያድ ልትአመሮ፣ ልትፈተው አውመ ዝያድ ምን ቅድረቶም ልትፈርሆ። መብዝሖም ለእግሎም እንዴ ተለው ክርሲሆም ለለዐቅቦ እሎም፣ እብ ሐንገላ ዲክታቶሪይን ለፈክሮ፣ እብ ሸንበቶም ለልትተንፍሶ ወለልትሐረኮ በሸር ቶም። እሎም ክም ውዘራእ፣ መስኡሊን ዐበይ መአሰሳት ወከደም ህግየ መንባሆም እት አርድ ኢከርዋኒ። አስክ እንታ እብ አርወሐትከ ኢህሌከ ምን ልቡሎም፣ አማንካ ቱ እግል ሊበሎ ለቀድሮ ቶም። መንባሆም ዐድ ጸዕዳ ዕንታቶም ክልሕ እት ልብል ወእት ልርኡ ወሰምዖ፣ ለእለ ኸጠ ምን ኸጤ አው ለእለ አጅረመ ምን ለአጀርም ሰኒ ወዴ ህሌከ ለልብሎ ቶም። ታመት ደውለት ለትመርሕ ህዬ፣ ምነ ዲክታቶር ለልትቀደስ አስክላ ለአትደሀረት እዳረት ምን እሊ ሸክል እሊ ለትከወነት ተ። ላመ አማነት ሸዐብ ወደውለት ለረፍዐ፣ ምን አባይ እግል ልዳፌዕ ለልትፈረር ዴሽ፣ ምን ጀነራል እስክ ቃይድ መጅሙዐት ወዐስከሪ ዓዲ፣ ቅተሎ፣ ዝመቶ ወቃጭፎ ምን ልትበህሎ፣ እት እማቶም፣ አበጅቶም፣ ሐዎም ወሐዋቶም፣ መሳኒቶም ወዐቢቶም ወኩሉ ሸዐብ ልንአሽ ወልዕቤ ሊሪም ወልቅረብ እሳት ለለክዑ ቶም። አምበል ሑዳም እብ አጫቤዕ ለልትዐለቦ እሎምመ አዋምር ካልፍኩም እንዴ ትበህለው ደሕየት ለገብኦ፣ እግልሚ እት ቤትነ እሳት ቀርሐነ ኢልብሎ። ምን ስፈት ውላድ ሚን አደም እት አው ከደን ለልትበደል ዴሽ፣ ምን መዐደይ ሕዱድ ለመጽአ ዌራይ እንድኢኮን፣ ምን ርሕም እሊ ለእሉ ለአፈኑ ለህለው ሸዐብ ለትወለደ ኢመስል። ምን ኩሉ ለተትፈክር ህዬ፣ ለእክል እሊ እግል ዲክታቶር ለጠይዖ አምበል ሑዳም ወህቶምመ እግል ዝያድ ክድመት ለተሐረው መጦለ ዲክታቶር ለነብሮ ወቅት ሊሪም ወልሕጨር እላ እት ለዐል ለትሀደገት እሳት ሌጣ ትመጭሮም። ወሰሮም ሞት መፋጅእ እንዴ ሞተው ምክራዮም ትትቀዌ፣ ወሰሮም እብ አርወሐቶም ልትቀበሮ ክእስ ስጅን ወዝንዛናት በሉ። ርዝቅ ሸዐብ ወደውለት ህዬ እት ኸዝነት ዲክታቶር ውሑዳም እት ባካቱ ለህለው ውላዱ፣ ሐዉ፣ ሐዋቱ አውመ ምን ገቢለቱ ኸደም ናዩ እንዴ ገብአው፣ እብ ኩሉ ልቦም ሸቁ እሉ ወምን ጽባበቱ ልትናበሮ። ዲክታቶሪን ለተሀምሞም ሪም ዕምር ስልጠቶም ሌጠ እንዴ ኢገብእ፣ ክርሲሆም ከአፎ እት ዘርኦም በህለት ውላዶም ወብዕዳም አቃርቦም እግል ለአውሩሱ ላሊ ወአምዕል ከድሞ። እላ ምን ሰርሮም ከምን ስልጠት ክመ ህቶም ዘምተወ ምን ትትነዘዕ ምኖም፣ ከእብ አርወሐቶም ምን ልትባልሖ ምና፣ እባ እንዴ ለሐክሞ ለአጅረዉ ጀራይም ፈነ ሸዐብ ወዘማቴ አምዋል ደውለት ድምርት ወሕኩመት ሽልጥ ሌጠ ለሐድጎ። ዲክታቶርየን ለመርሕወን ድወል ህዬ ሐቆሆም አርወሐት እግል ልብለሰ ስኒን ረዪም ጣልባ። እት ተጅርበት ስያሰት እዲናና፣ እብ ምራዱ ክርሲ ረአሰት ለሐድጋ ዲክታቶር ኢትረአ ወኢሰምዐ። እብ እሳት መጽእ ወእብ እሳት ገይስ። እንደ ቃተላ ወአስረታ ስልጠት ምን ጸብጥ፣ ህቱመ ልትጸበጥ ወልትአሰር፣ ክም ንዕዝ እት ዝለት ልትከሬ አው ልትቀተል፣ ከሞት ከልብ መይት። ለእብ ሐንገሉ ሸቁ፣ እብ ሸንበቱ ለለአተንፍሶ፣ እብ ዕንታቱ ልርኡ፣ እብ እዘኑ ሰምዖ ለዐለው ጀነራላት ወቅያደት ዴሽ፣ እምበል ሐንገል፣ ሸንበአት፣ ዕንታት ወእዘን ተርፎ። ኩሉ ጽዋር ምነ ነአሸት አስክ ለዐቤት እት እዴሆም ሰበት ተርፍ፣ ሐንገል ወልብ ለአለቡ እደይ ጀራይም ለአተላሌ። ደውለት እብ ተማመ እሳት ትትቀረሐታ። ሸዐብ ምን ምስተዕምሪን እበ ለልትኬለሞ ዐሳክር ፈኔ። መዓረደት ለልትበህሎ ዲክታቶር እበ ዘበን ስልጠቱ ለዘርአዩ እቶም ፍተን፣ ቀባይል፣ መናጥቅ፣ ዲን ወመዛህብ እት ዐስር አካን እንደ ትካፈለው፣ ውሕደት ክምሰል ትትፈርተክ፣ ሸረፍ ክምሰል ልትሀተክ፣ ፍንጌ ምጅተመዓት ለዐለያ ሕሽመት ወፍቲ አድሕድ አካነን እንደ ጠለቀያ፣ ደውለት እብ ከማላ ስሜታ ትትከሬ። ምነ መጽአው ልምጽኦ፣ እብ ስሜት ሸዐብ ዲክታቶሪይን እግል ልበደሎ ህዬ፣ ገበይ ራታት እንዴ ጸብጠው፣ እብ ዲሞቅራጥየት በደል ለሐሩ ወልትሐረው፣ ምነ ቀደሞም ለዐለ ዲክታቶር መረት ክርሲ ወስልጠት እንዴ ዐደ እቶም፣ አድሕድ ባልዖ። ደውለት ሰኒ ወአማን ትትደመር። ዲክታቶር ሐዲስ ልትወለድ፣ ከሸዐብ እብ ደውለቱ እት እደ ሐዲስ ዲክታቶር ወድቅ፣ አው አድሕድ እግል ልስምዖ ወልትፋሀሞ ለኢቀድሮ መጃምዕ ወአሕዛብ ስያሰት ትትካፈል። እተ ሐልፈት ሕኩመት ዲክታቶር ለዐለው ሙጅርሚን ወጤልመት ለተሓሰቦም ኢረክበ ሌጠ እንዴ ኢገብእ፣ እተ እግል ኖሰ ስካብ ባዲ ምነ ለሀላ፣ ወትትአሰስ ሚ ትትአሰስ ለኢትደለ ሕኩመት ሐዳስ ስልጠት እንዴ ጸብጠው፣ ታርፍ ለሀለ ዕምሮም አዜመ እት ፈነ ሸዐብ ወደማር ደውለት እግል ለሓሉፉ ልተምነው። ወእሊ በክት እሊ ኢረክበው ምን ገብእ፣ እግል ስኒን ለዘምተው አርዛቅ ደውለት እንዴ ነስአው፣ ለትረይሖም ደውለት እተ መናበረቶም ሳይሮም። እግል መሰል፣ ገሌ እብሊ ተጃርብ እሊ ለሐልፈያ ወሐልፈ ለህለያ ድወል ምን እንርኤ፣ ለቀደም 30 ሰነት ምን ስልጠቱ ለትደርገገ ርኢስ ሶማል ለዐለ ሰይድ ባሬ፣ ኩፍልት ወመስኩበት ለአለበ ደውለት ሐድገ ወእላተ አስክ እለ ዮም እሳተ ተንን ህሌት። መዐመር አልቀዛፊ እግል ሊብያ እት ከሌዕ ፈልሕ ሐድገያ። ዐሊ ዐብደለ ሳልሕ የመን እግል ጋባት ወሀየቢ ሰለመያ። ረዪም እንዴ ይእንገይስ፣ ዑመር አልበሺር እግል ሱዳን እሳት ቀርሐ እተ ሌጠ እንዴ ኢገብእ፣ አስክ አዜ ምስተቅበል ሸዐብ ሱዳን ወደውለቱ፣ እግል ኩሉ ሔዝያይ ሰላም እሸቀላት ካሬ ለሀላ ወወቅት ለፈርዱ ቱ። እግልነ ኤረትርዪን ሓክም ለሀላ ዲክታቶር፣ እሎም እግል መሰል ዝኩራም ለህለው ዲክታቶርዪን ሰበት መስል ወምኖም ሰበት ለእኬ፣ ምን እላ ተጅርበት እላ እንዴ ደረስና፣ ምስተቅበል ሸዐብነ ወደውለትነ እግል ነአስኔ፣ ምን አዜነ እግል ንክደም ብነ። ለሀደፍ፣ እግል ክድመት ሸዐብ ለዳሌት፣ እብ ደስቱር ወቀዋኒን እዲነ ለትትመረሕ ሕኩመት፣ ወሰላም ወመስኩበት ለበ ደውለት እግል አሰሶት ሰበት ቱ፣ ለምን ዲክታቶር ለነአስተልመ ስልጠት መተልህይ ፈውደጅይን እግል ኢትግበእ፣ ከሸዐብ ኤረትርያ እት ዐዛብ ሓሪት እግል ኢልትከሬ ምን አዜ እግል ንደገግ ብነ። ሓይሳም መተንስያትነ፣ ዲክታቶሪይን ምነ ህቶም ለወዱ፣ ህቶም ለዘርኡ ልትኬለም እት ሐንቴለ ትብል አርእስ ለዳሌት ዘዐት ሰእዮብ ተ ለእለ ሰምዕ ጸንሐኩም ወዲብ እለ ታመት ህሌት። ኬረን ሰእዮብ። መርሐባ ብኩም ሓይሳም መተንስየት ክርን ሰእዮብ። ምን እሊ እንዴ አትሌና፣ ምስል መጅሙዐት ልፋቅ አልእርትርያ ለድራሳት ዶክቶር ሳልሕ ኑር ምን አሜሪካ ወእስታዝ ዜን አልዓብዲን ሾካይ ምን ስዌድ፣ እብ ሰበት መስወደት ደስቱር እንትቃሊ ወብዕድ መጅሙዐት ልፋቅ አልእርትርያ ለድራሳት ለወደው ሽቅል ለትከስስ መቃበላት፣ እተ ሐልፈት ሳምን ካልኣይ ክፋል ቅዱማም እግልኩም ዐልነ። ዮም ህዬ ሳልሳይ ክፋል ናይለ መቃበለት ልተላሌ። ዶክቶር ሰላሕ፣ ምስል እለ እስታዝ ሾካይ ልብላ ጸንሐ ሽወየ ምስለ ጽብጥ እንዳ በልኩ፣ ጋሪት ህሌት፣ ለኤረትርያ ጣን ብዙሕ ምትአስር ምናቱ ወብዙሕ እሱፍ ዲባቱ ኤረትርያ ምን ክልኢቱ ለምከውን መሲሒን ወምስልሚን ተ ጠብዓን ለትትከወን። ምስል ኩል እሊ ላኪን ለሙስልሚን መዝሉሚን ሕነ ልብሎ። እግልሚ፣ መሲሒን ሰንበት ንኢሽ ሰንበት ዐባይ፣ ከም እያም ዕጠል አው አያም መዕናሁ ናይ ዕጥለ ረስሚ አው ዕጥለት ናይ ከኒሰቶም ቤት ክስታን ገይሶ እበ ወገሌ ህሌት እሎም። ሕነ ላኪን እስክ መስጅድ እንትግስና፣ አሙር ዲንና ወገሌ እንወዴ ዲብ አምዕል ጅምዓት ሂብትነ ኢኮኒኒ። ወእንዲ ቤለው እለ ጠብዓን ሕነ መዝሉሚን ዲበ ሕነ ልብሎ ብዙሕ ሳይት ባካምቶም ዲብ እሊ። እለ ዲበ ድስቱር ለቀዳም ናይ 97 ምን ኢዐለቱ ለቡ ለንዛም አስለን ለጌሰ እባ፣ ማ አስለን ዲብ ህሌት ለንዛም በሰ እባሁ እንዴ ጃህረያ ወእንዴ ሀመለያቱ ለጌሰት። ወእንቱም የን እትሊ ድስቱር እሊ ከፎ ዋድያም እንቱም ለመሰለት ናይ አያም ዕጥለት ክምሰል እግል ሙስሊሚን ለከስስ። ግሩም ሱኣል መሕመድ። ግሩም ስእለት ኩሉ። አዚ ሽወያ በስ ሰብ ሐካ ገደ ምን ገብእ፣ እግል ልትሃገ ዲባ ናያ ሉቀት ወናይ አርድ፣ ዲባ ናይ 1997፣ አርድ ወሉቀት ኢኮን ቀውምየት ከማን ዲባ ህሌት ምሽክለት ካልእ አላ ሊስተት፣ ወረቀት ካምል እግል ትክተብ ቀድር ለሀላ ለድዑፍ ዲብ እሊ ናይ 97። 97፣ አርድ ንኢሽ ምሽክለት ተ ዶል ትብል ኢትጽበጥ ዲቤነ፣ አርድ ምሽክለት ንኢሽ ተ ቤልካ ምን ገብእ፣ ለእሊ ኩሉ አዳም ለናደላ እግል 30 ሰነት ዲብ ሸዐብ ኤሪትርያ፣ እግል አርድ ወእግል ሸዐብ ኢኮን ለናደላ ለአዳም እሊ ሱኣል ብያነ፣ እግል አርድ ወእግል ሸዐብ ቱ፣ እግል ሕርየት ናይ ሸዐብ ወለ እግለ አርዱ እግሉ ናደላ። ለነስአካ ምኑ ምን ገብእ፣ ለናይ አርድ ነስአካ ምን ገብእ፣ ለንዳል ኖሱ ፋሽል ቱ። ሐቴ ካልኣይት ህን ለሉቀት እንብል፣ ለሉቀት፣ ሉቀት ሕኩመት አው ሉቀት ለሕኩመት ለተስተዕምሎ አው ምሉ ብሉ ብእንግሊዚ the official language ለትብሉ፣ ያዕኒ ናይ ሕኩመት ሉቀት ዐረቢ ወትግርኛ ቱ። ዐረቢ ወትግርኛ ሰበቡ ህኒ እግል ከራህየት ኢኮኒ። ለአዳም አዘ ለንዛም እንደ ለአምር ዲብ ከራህየት ወዲብ በአስ ወዲብ እለ አብጽሐዮ ወዲብ ከደን ሄኒ ማዕነት ክምሰል ለአዘ ኡስታዝ ዜን ለልቡሉ ለዐላቱ። ለሉቀት ናይ ትግርኛ ሉቀት ናይ ኤሪትርያ ተ፣ ሉቀት ናይ ዐረቢ ናይ ኤሪትርያ ተ። ዐረብ እንደ ገብአው ሸዐብና ኢኮን፣ ዐረብ አንሕና ወዐረብ ይአንሕና ንብሉ ኢኮን። ለሰቃፈት ለዐለት ዲብ መዲነት መሰዋዕ እሊ ዲብ ዐለት ለካፒታል ናይ ኤሪትርያ ለዐለት ወቅት ሌለ ዓስመት ናይ ኤሪትርያ ባጻዕ ዲብ ዐለት መሰዋዕ ዲቡ ዲብ ዐለት፣ ለኩሉ ለውራቅ ላለ፣ ኩሉ ለእሊ ለዐለ ናይ ሕኩመት እብ ዐረቢ ዐለ ለወቅት ሌ። ዐረቢ ጀዲድ ኢኮን ዲብ ሸዐብ ኤሪትርያ። ሙሽ ደሩሪ ሸዐብ ኤሪትርያ ዐረብ ገብእ ዐረብ ኢኮን። ሉቀት ግል ሰቃፈት ተ። ሉቀት ግል ኮሚኒኬሽን ግል ሐትከ ግትተከብ እባት ለተስተዕምላ። ኦኬ? ለዶል ትርዮ መሰለን ከላ ኡጋንዳ፣ ታንዛኒያ ወኬንያ፣ ሰዋሕሊ ብዲቦም። ሰዋሕሊ ናዮም ኢኮኒ፣ ላኪን ህቶም ሐረው እለ ግል ሸዐቦም ግል ግቱደ። ሰሩ ዐዶታት ሀለ ዲብ ዌስት አፍሪካ ዲብ ካዲ ፈረንሲ፣ እንግሊዚ ለአስተዕምል። አንሕነ ዐረቢ ነአስተዕምል፣ ሐቴ ለዲን፣ ካልኣይት ለጄራን፣ ሳልስ ለሰቃፈት ለተዐለምና እቡ፣ ለኩሉ ለሙስሊሚን ብዛት ኩለና ለተዐለምና እቡ ዐረቢ ቱ፣ እብ ቁርኣን ተአስተብዴ። ፈለአዳም ቀለጥ ዐቢ ልፍህሙ። ዐረብ ገብአከ ምን ገብእ፣ እስሌማይ ገብአከ መዕነት ኢኮኒ። ዐረቢ ታጌከ ምን ገብእ፣ ዐረብ ገብአከ ኢኮኒ። ዐረቢ ሉቀት ዲብ ኤሪትርያ፣ ለሸዕብ ኤሪትርያ ሰቃፈቱ 50% ወለ whatever ፊልምየ ዝያደት በሉ አንቅሱ አይአቴኒን አነ። ዐረቢ ትሰቀፈ። ሐቆ ሰውረት ሄኒ ዝያዳ ዲብ ዐረቢ አታ ለመናጥቅ አልሙንኸፈዳት ግልሚ ላጅኢን ገብአነ፣ ሱዳን አቴነ፣ ሸርቅ ለአውሰጥ ጌስነ። እሊ አዘ ዲበ ድስቶር ሚ ወዴካሁ መዕነቱ? እንደ ተአምር እንተ ማርጂናላይዚን፣ ያኒ እንደ ተአምር ክምሰል ኢሸቀ ወዴካሁ ዲብ በዐድ ኤሪትርያ። ለንትሃገባ፣ እሊ ንውዴኒ፣ ግረ ኢነአብርኒ፣ እሊ ስክፍተ ኢልሀለ ግነ። ግልሚ፣ ዲብ ኤሪትርያ ክም መጸው ለዐረቢ ለሰቃፈት ለዐለት እግሎም አካን ኢረክበውኒ። 91 አካን ኢረክበውኒ። ሙሽ አካን ኢትረክበውኒ፣ ሰሮም ኖሱ በሀለው፣ እሊ እንቱም ሰለፊይን እንቱም፣ ሰሮም እሊ ትበሀለው፣ ዲብ መዳርስ መጸዎም፣ ዲብ መዓሀድ መጸዎም፣ ቃተለው አዳም፣ ቃተለው። ወመዳርስ እብ ዐረቢ ክም ይዐለ ወደዎ ዲብ ከረን እሙር ቱ እሊ። እሊ ከራህየት፣ እሊ ዝሉም ቱ፣ ግለ ሸዐብ ናይ ኤሪትርያ። እንተ ሐቆ ጃምዐት ከለስካ ወመሓሚ እንተ እግል ተአድርስ መጽአከ ዲብ ኤሪትርያ፣ ሐቆ ቤለውከ እብ ትግርኛ ቱ፣ እብ እንግሊዚ ቱ ቤለውከ፣ መዕናህ ሚ መዕነት ቱ? ሽቁል አለብካን እንተ እግል ትድረስ ዲብ ኤሪትርያ፣ እግል ተሽቄ። እግል ሽቁል አለብከ ምን ኢገብእ፣ እንከፎ ዓኢለትከ እግል ተአንብር ቱ፣ እግል ትፍገር ቱ ምነ ዐድ። ብጠሪቀ ኡኽረ ፍገር ልብለካ ለንዛም እሊ። እሊ እግል ልሕሰል አለቡኒ ምን ጀዲድ። እሊ እግል ልሕሰል አለቡኒ ዲብ ኤሪትርያ። ሉቀት ዐረቢ አክለ ሉቀት ትግርኛ ተ፣ ወለ ሉቀት ትግርኛ አክለ ሉቀት ዐረቢ ተ። ሉቀት ትግርኛ እግል ንክረህ አለብና፣ ወለ ሉቀት ዐረቢ እግል ንክረህ አለብና። ወእሊ ዶል እብል እግል አስለከ ዝያደ ወስክ ዲብ ኦሮት አነ ብሌን ቱ ልትሃገ ቤለ ምን ገብእ ዲብ ኤሪትርያ ወዐረቢ ኢቀድር ወትግርኛ ቤለ ምን ገብእ፣ ለሕኩመት ምን ዋጅበ እግል ታምጽእ እግሉ፣ እሊ ተርጀመት ለወዴ ዋጅቡ ቱ። ሙሽ ክምሰል ለአዘ ለሀለዮ፣ እንተ ትግርኛ ኢትሃጌካኒ፣ ጊስ ሙተርጅምከ አምጽእ ኢልትበሀልኒ። ላላ፣ ሙተርጅምከ ኢኮን ለተመጽእ እንተ። ለሕኩመት መጅቡረት ተ። እንተ ዲብ አልማንያ ህሌከ አው ዲብ ስዊድን ህሌከ፣ ለሕኩመት መጅቡረት ተ እግልከ ሙተርጅም እግል ተምጽእ እግልከ። ሉቃት ለካልእ እሊ ዲብ ኤሪትርያ ለሀላ እሊ ልግባእ፣ ለብሌን ልግባእ፣ አሳውርታ ልግባእ፣ ሳሆ ልግባእ፣ ወኩሉ ልግባእ። እሊ ኩሉ ከማን እግል ለሀለ ብዲቡ፣ እግል ልጠወር ብዲቡ። እሊ እግል ልብዴ ልብል ልትበሀል ይሀላኒ፣ ልጠወር ብዲቡ። ላኪን ለሕኩመት ለተአስተዕምለ ሉቀት ግላ ናይ ሕኩመት ሽቁል ዐረቢ ወትግርኛ እግል ልግባእ ክምሰለ ለዐለዮ ዲብ 52። እሊ አብሃትና ሐለዎ። እሊ ዲቡ እሊ ኢንውዴኒ፣ ብዙሕ ወቅትነ ኢነአብዴኒ፣ ከራህየት ኢነአምጽእኒ። ላኪን እሊ ንዛም እሊ ከራህየት አምጽአ። ወእሎም ለድስቶር ለወደው እግል ናቁሸ ምስላ ንዛም፣ ተሐታ ንዛም እሊ ዐለው ወጌሰው እበ። ናይ አርድ ነፍስ ሺ ወደው፣ እግለ ሕኩመት ሀበው። አርድ ናይ ሕኩመት ኢኮን፣ አርድ ናይ ሸዐብ ቱ። አርድ ናይ ሸዐብ ቱ፣ ናይ ሕኩመት ኢኮን። ለሸዐብ ሓረባ እግል እለ አርድ እግል ልርከብ። እለ ህሌት። ሳልሳይት ልሌት ኑቅጠት እግል ወስካ ለሐዜ፣ ዲብ እሊ ናይ ምን ትብሉ ዶል ንትሃጌ፣ ዲባ ዝሉም ለዐለ ዲባ ኤሪትርይን ለሙስልሚን ዶል ትብል ዲብ ኤሪትርያ ወራቅ ሀለ ለከተባ ልቡሉ፣ ምን ትብሉ ልቡሉ፣ ናይ አሕመድ ራጂ፣ ኤሪትሪያን ሬንቦ ልልትበሀል። አነ አምጻግና፣ እግል ሚ ናስል ግለ አዳም፣ ለአዳም ለአምር አሳራ ወዲብ እሊ ውራቅ እሊ ክቱብ ቱ። 90%፣ 90% ዲባ ሽቁል ለሀለው፣ ዲባ አሽቃል ለሀለው፣ ዲባ መካትብ ናይ ሕኩመት ለሀለው፣ 90% ከበሳ ወትግርኛ ለልትሃጌ ቱ። እሊ የኒ እግል ከራህየት ኢኮን፣ እለን ሐቂቀት ለዐላ ቱ። ዲብ በዐድ ለሐቂቀት ለዐላ ቱ። አዜ እንደ መጸው ዶክተር ሰላሕ ክነ ቤላ ወክነ ወክነ ኢኮኒ። እሊ ሐቂቀት ቱ። ረአዮ ለውራቅ፣ ረአዮ ለአሳሚ፣ ረአዮ ለሕኩመት ምን ቱ ለልሐክም ለሀላ። እሊ እግል ልግበእ ኢቀድርኒ። እንከፎ እንደ ወዴከ ዲብ እለ ዐድ ነብር እንተ። ዐዳለት እሊ፣ ተስዌት ቤና ሽዑብ ሊአለቡኒ። ሐቆ ኩሎም ለጀነራላት ቤልካ ምን ገብእ፣ መሲሕይን ገብአው ወከበሰ ገብአው ምን ገብእ፣ አው ምን ሐተ ቀውምየት፣ ከፎ እንደ ወዴከ እንተ ግቲበል ትልዓድለ ናይ ሸዐብ ኤሪትርያ ተ። ናይ ሸዐብ ኤሪትርያ ኢኮን፣ ሸዐብ ኤሪትርያ ገብአ ምን ገብእ፣ እግል ኩሉ ሸዐብ ኤሪትርያ ለላርኤ፣ እግል ላርኤ ብዲቡ ዲባ ሽቁል። ለአሽቃል ኩሉ ሐቆ እንተ እግል ሐተ ቀውምየት ሀብካሁ፣ እግል ሐተ ዲን ሀብካሁ፣ ዐዳለት። እሊ እግል ሚ ወደዮ ህቱ? እንደ ለአምር እግል ለአዳም እግል ለአትባእሱ ወደዮ። ኦሮት ወለ ክልኦት ምን ሳሕል ለመጽእ፣ ሰለስ ምን አከለጉዛይ ለመጽእ እንደ ለአምር ወእሎም ቶም ልብለከ፣ አው ምን እሊ ሐማሴን ለመጽእ፣ እሊ እግል ዲክታቶርያ ንዛም ቱ። ላኪን ለዋቅዕ ለዐለ አማን ቱ። ለአሽቃል ለጻብጥ ለዐለ ህቱ ምን ከበሳቱ። ኦኬ? እሊ ሺ ዋድሕ ዐለ፣ ለውራቅ ፋግር ቱ። ሬንቦ፣ ኤሪትሪያን ሬንቦ ልቡሉ ስሜቱ አማን ጻብጢ ሌኮን፣ ላኪን ሀላ ዲብ ዐዋተ ሀላ፣ ዲብ ዐዋተ ፍጉር ዐለ። እግል ልቅረዎ ቀድር አዳም። እሊ ሳክት እሊ ኢኮኒ። ናይ አና ናየ ናይከ ኢኮን አው እሊታት ኢኮን። ላኪን ሚቱ ለአዳም ዋቅዕ እግል ልግባእ፣ እሊ እግል ልትቀየር ብዲቡ። ግለ አዳም ዐዳለት ግለ ሀለ ብዲቡ። ኩሉ ሸዐብ ኤሪትርያ ለተርኤ ዐድ ግል ትግባእ ብዲበ። ሙሽ ከበሳ ሙንኸፈዳት በስ ኢኮኒ፣ ኩሉ ሸዐብ ኤሪትርያ ለተርኤ ዐድ ግል ትግባእ ብዲበ። ወብዛት ግለ አቀልየት ኤሪትርያ ለሀለው፣ ክምሰለ ዐፈር፣ ኩናማ ልግባእ፣ ናራ ልግባእ፣ እሎምመ ሕቁቆም ግል ወደ ግል ንሓፍዝ እቡ ብዲብነ። ዲን ገብአ ምን ገብእ፣ ግላ ጀሆቫ ዊትነስ፣ ለአድዓፍ ነሳን፣ ለከኒሳ፣ ወለካልአም ለሱኒን ወለ ኦርቶዶክስ፣ እሊ ካልእ ቱ፣ እሎም ለዐባዪ ቶም። ላኪን ለናእሽ ዲብ በዐድ ላለው ለጀሆቫ ዊትነስ፣ እግሎም ከማን እግል ንሀብ ሕቁቆም እግል ነሕተፍዝ እቡ ብዲብነ፣ ናይ ዲን ናዮም። እሊ ወዴካ ምን ገብእ ደውለት ዐድ ብየ ትብል እንተ። እሊ ወዴካ ምን ገብእ ዐድ ኢንታኒ እንተ። ኦኬ? እግል እለ እግል ነአምረ ብዲብነ። ሐተ ሓጀት እሊ። እሊ ናይ አጅምዓት አልኸሚስ ወሰንበት ኒሽ፣ ንሕና ዲበ ዲቴል ይአቴናኒ ዲብ እሊ። ግልሚ፣ እሊ ግላ ሸዐብ ኤሪትርያ ንሐድጉ ህሌነ ፊ ልወቅት ልሓድር። ግልሚ ዲብ ሸዐብ ኤሪትርያ እንደ አተው፣ እንከፎ ወዱ ለሱግ፣ መሰለን አዜ ዲብ ስዑድያ ርኤካሁ ምን ገብእ አጅምዓት ወሰንበት ንኢሽ ዋድያም ቶም። ኦኬ? ዲብ ካልእ ደውለት ለሀላ ኤክስፒሪየንስ ከማን ሙምክን አጅምዓት ወሰንበት ወዴ። ሙዋፈቀት ወዴካ ምን ገብእ ሰር አምዕል አጅምዓት ሰር አምዕል ኬን ወዴ። እሊ ኩሉ ዲባ ግለ ሸዐብ ግል ምጻእ ብዲቡ ዲባ ምናቀሸት። ላኪን ሕቁቅ ግል ሀለ ብዲቡ። ሕቁቅ መዓደለት ናይ ኦሮት ዲን ኦር ናይ ኦሮት ቀውምየት አው ናይ ኦሮት አውራጃ እግል ልግበእ አለቡኒ ዲብ ኤሪትርያ ዐድ ኪደ። ፈእግል ለካ ወቴንኪ፣ ሹክረን። ግሩም ዶክተር ሳልሕ እግለ ተውዴሕካ። እስታዝ ሾካይ፣ ጠብዓን መብዝሕና እንሰር ዲብ ልበረር ህሌና፣ ገሌሆም መዓርደት ልግብኦ፣ አውመ የኒ ናሽጢን ልግብኦ፣ ልብሎ ለሙሲበትና ዲብ ረአስለ ንዛም ተ። እስያስ ሌጠ ጌሰ ምን ገብእ ኩሉ አርድ ማሻአላ ሰላም ቱ ልብሎ ጠብዓን። ከምሰሉ መስል እትካ፣ ሚ ቱ ረአይካ እትሊ ተዕሊቅ ከሚ ቱ፣ እስታዝ ሾካይ? አወል ዲባ ሐታ ካነት ዶክተር ሰላሕ ሽወይ ለትሃገ ዲባ፣ ስማሕ ግድየ ሐው መሐመድ አደም ሽወይ ንኢሸት እግል እወዴሕ። ዲበ መሳእል ናይ ላጅኢን ወአቅበለቶም ምን ገብእ ወዲብ ናይ አርድ ወዲብ ናይ ሉቀት፣ አዳም ህሌት መዝሉመት፣ ሕቁቅ ለባ፣ ሕቁቀ ለባዲ። እለ አዳም እለ ሕቁቅ እግል ለአቅብለ ገብአ ምን ገብእ፣ አወል ሓጀት ግኒዴ ለብነ ደውለት ናይ ሙአሰሳት እግል ንብነ ብነ። ደውለት ናይ ሙአሰሳት ገብአት ምን ገብእ፣ ለመዝሉም እሸ እንደ ጌሰ ሐቁ ቡ እግል ልጣልብ ቀድር፣ ዶል ለአምር፣ ለዶል ለሃቱ ፈቀጥ እግል ኒበል እንቀድር ዲክታቶርየት ወርኬት ወዐዳለት መጸት። ሐተ መረት ዐዳለት እግል ትምጸእ ወሐተ መረት አዳም ኩሉ ሕቁቁ እግል ልርከብ ኢቀድርኒ። ላኪን ለአዳም ሕቁቁ እግል ልርከብ እሸ እግል ሊጊስ ቡ ዶል ለአምር፣ ወሚ ተ ለፍረስ ለህሌት እግሉ ዶል ለአምር፣ ወሙአሰሳት ዶል ሀሌት እግል ልልጀእ ዲበ ቀድር፣ ወፍዕለን እግል ሸዐብ ኬድማይቱ እንደ ገብአት፣ ዲብ መሻክሉ እግል ትሕለል ዶል ትትበገስ፣ ለዶል ለሃቱ ተግይር ሐሰለ ዲብ ዐድነ ናይ አማን እግል ኒበል ለእንቀድር። ላኪን እንደ ደባደብካ ወእንደ ሐብዐካ ወእንደ ሰተርካ ወመሽመሽ እግል ቲደዩ ለአሽያእ ኢቀድርኒ፣ ኢገብእኒ፣ እግል እሊ ሸይ እሊ እግል ልትከረር ኢኮን ዲብ ኤሪትርያ። ወእግል ንስመሕ እግሉ ይአለብና ንሕነ ከሸዐብ፣ ወእግል ንስመሕ እግሉ ይአለብና ንሕነ ከቀወ ሲያሲየ እግል ተቅይር እናድል ለህሌና። መደንየ ትግበእ ወሲያሲየ ያኒ። እብሊ ሰበት እሊ መውዱዕ መሰለን ናይ እጃዛት ልግባእ፣ ሉቀት ልግባእ፣ ሸዕብ ኤሪትርያ በርለማኑ፣ ሙአሰሳቱ እግል ትሕለሉ ለቀድር መሻክል ቱ። አዳም እንደ ትገሴት፣ እንደ ትፈሀመት እግል ትሰውት ዲበ ለትቀድር ወበለቀ ለልብል እምነት ብነ ሕነ ዲብለ መጅሙዐት እለ አው ዲብለ ጀማዐት እለ። ሰበት እሊ፣ ፈጅር መሰለት መውዱዕ ሉቀት መሰለን ጠረሐ ምን ገብእ፣ ዲብ ሽወ መናጥቅ ትደረስ ሉቀት፣ ምን ቱ እብ ዐረቢ ደርስ፣ ምን ቱ እብ ሉቀቱ እግል ልድረስ ለሐዘ፣ ምን ቱ ትግርኛ ወዐረቢ ከፎ እግል ልግበኣቱ፣ ሙሳውያት እግል ልግበኣቱ፣ ወላ ሐተ ዲብ ሐተ እግል ተዓብልል ቱ ልሰ አደም ከማን እሊ ኩሉ መሳኢል እሊ በርለማን ናይ ኤሪትርያ ቱ እግል ልፍትሑ ለቀድር። ወበርለማን ወጠኒ ኤሪትርያ ሀለ እግልነ ምን ገብእ ቱ፣ ወቀዋኒን ምን በርለማን አዳም እንደ ተዓበት ወእንደ ናቀሸት ሐቆ ተአፈግራቱ። አዚ ዲበና ለሱኣል ናይከ እግል አቅብል መሐመድ አደም፣ ለሱኣል ናይከ ምን ልብል ዐላ፣ እሎም ዋሕዳ። ካልኣይት አዳም ሊለአምር፣ እብ ዕሙቅ ቀዳየ ሸዕቡ ሊለአምር፣ ወሙዓናት ሸዕቡ ሊለአምር ቱ ክእነ እግል ሊበል ለቀድር። አነ ይመስለኒ ዮመቴኒ ብዙሓም ኤሪትርይን ቶም፣ እክል ሽውየ ዓነ ሸዕብ ኤሪትርያ ሊለአምሮ ያኒ። ሰበት እሊ፣ ዲበ ረአይ ለአወል ዝያደ እመይል አነ፣ እሎም ክምሰል ጠርሖ፣ አነ በመስለኒ፣ መስለሐት ለቦም፣ ዲበ እንጃዛት እሊ ንዛም እሊ ሐቀቀየ እግሎም፣ ወምነ እግል ልዳፍዖ ለልሐዙ አዳም ቶም እንዴ ቤልኮ ልብል እምነት ብዬ። ሰበት እሊ፣ አነ እሎም ብዙሕ ምነ ንዛም እንዴ ትፈለው ይርእዮምኒ፣ ምኑ ብዙሕ ክላፍ አለቦም ምስሉ ልብል ረአይ ብዬ ያኒ። ዲብ ቅወል መዓረደ ህለው ዮመቴኒ፣ ዲብ ምግብነ እንዴ ገብአው ልቡሉ ለአራእ እሊ፣ ብአሽካል ሸተ ልጠራሕ ረአይ ቱ። ላኪን፣ ቅቡል ዋስዕ ቡ እግል ኢበለከ ይቀድርኒ። አልአግለብየ አልዑዝመ ለበዝሕ ውላድ ኤሪትርያ ዮመቴኒ፣ እሊ ንዛም እሊ ምን ስሩ እንደ ፈግረ እግል ልትለከፍ ለቡ ወእግል ልትቀየር ለቡ፣ ረአስ በስ እንደ ቀየርና ሓጃት ሰኔት ብዕደት ህሌት እግል ነሓፍዝ ዲበ ለንቀድር ልብል እምነት ለቦም ሑዳም በስ ቶም፣ ወመስለሐት ለቦም አዳም በስ ቶም። ለበዝሖ ውላድ ኤሪትርያ ዮመቴኒ ለአምሮ እሊ ንዛም እሊ ምን ቅርዱ ለትነቀለ እግል ልትለከፍ ቡ፣ ዲብ ዝባለት እግል ልትለከፍ ቡ፣ ዲብ ከደን እግል ልትለከፍ ቡ። ምኑ ወኬን እግል ሸዕብ ኤሪትርያ እግል ልክደም ለቀድር ንዛም እግል ንብኔ ኩለነ ምስል ዲብ ሐቲ አካን እንዴ ተአከብነ፣ አራእነ ወአፍካርነ ወለብናቱ፣ ያኒ፣ እምካንያት ወለብናቱ ወሳኢቅ ወለብናቱ አፍካር ዲብ ሐቲ አካን እግል ልምጸእ፣ እግል ንስመሕ ብነ፣ ያኒ፣ ክምሰል ምን ልቡሉ፣ ያኒ፣ አርድ እግል ንክለቅ እግሉ ብነ፣ እግል ሸዐብነ ዲቡ እግል ልሽቀ ለቀድር ወዲቡ እግል ልትሓወር ለቀድር። ወአነ ሙትአክድ አነ ሸዐብ ኤሪትርያ እንደ ቀደመ ከማን ሰላሕ በህለ ዐላ፣ ዶክተር ሰላሕ፣ ሸዕብ ኤሪትርያ ሸዐብ ምስል ደምከዐ፣ ምስል ናደላ፣ ምስል ተዕበ፣ ምስል እኪት ረአ፣ ምን አልብዳየ ይምክን ንዛም ዶል አታ እግል መጅሙዓት በስ ሙዐየነ ዘልም ዐለ ሐቆሃ እንደ ልብል ሊበጽሐዩ አዳም ወሊበጽሐዩ መጅሙዓት ወሊበጽሐዩ ክፋል ናይ ሸዐብነ ይሀላኒ ዮመቴኒ። እግል ኩሉ ለክፋላት ናይ ሸዐብነ ዮመቴኒ ወጅዐዩ ህለ እሊ ንዛም እሊ፣ እኩይ ርኡዩ ህለ እሊ ንዛም እሊ። ሰበት እሊ ሑዳም ናይ ሑዳም ቶም አነ እብል፣ እግል እሊ ንዛም እሊ ዲቡ እግል ለሓፍዘ ለለሐዙ ለረአሱ እንደ ወርከው በስ። ወደሐንኩም። ግሩም። ዶክተር ሰላሕ፣ ምስለ ንዛም ለዐለው ላኪን መደት እት ቦም ለሐገዎ ህለው፣ መደት እት ቦም ለፈግረው ምኑ ህለው። እሎም ዲብ ሙስተቅበል ምነ እምካንያት ለናዮም ወምነ መቅደረት ለናዮም እግል ነአስተፊድ ወሹረካእና ዲብ ወጠን እግል ኒደዮም ለእንወዱ እቡ አብካት ህዬ ለሀለ ትብል ወለ እሎምመ መዓና ምስለ ንዛም ሰበት ዐለው ከላስ መሲሮም ምስለ ንዛም እግል ልግበእ ቡ ትብል፣ ዶክተር ሰላሕ? ግሩም ሱኣል ቱ መሐመድ። ሚ ቱ መስለከ? አወለን ንኢሽ እግል ወስክ፣ ኩሉ መረት ለወስክ ባዝሓኮ መስለኒ። ግሩም ሸርሓያ ኡስታዝ ዜን ሁዬ። ለሚታ ለምን ትብሉ ለትሰአላ ለዐልከ ለአስእለት ናይ ንዛም። ለንዛም እሊ ክም ንዛም ንርአዮ፣ ክም ንዛም ንርአዮ። ክም ኦሮ ሸክስ ተሽኪስ ናያ ንዛም መረ መረ ሙህም ቱ። እስያስ ቱ ዲክታቶር ቤልካ ምን ገብእ ቀለጥ ቱ፣ ቀለጥ ቱ። እስያስ በይኑ ኢኮኒ። እሊ ንዛም ዲክታቶሪ ካምል ቱ። ንዛም ሸሪድ ለሐዜከ ስሜት ሀቦ፣ ላኪን እሊ ንዛም እሊ ምና ቁርዱ እግል ልፍገር ብዲቡ ምን ኤሪትርያ። እሊ ዶል ንብላ ንሕና በዲል ወዴና ሌና። እላመ እግል አምረን ሐዘ ሌኩም። በዲል ወዴና ሌና። ንሕና ንብል ሌና ለሚሊታሪ ክና ወክና ወክና እግል ልግባእ ብዲቡ። ናያ ሴኩሪቲ ክና ክና እግል ልግባእ ብዲቡ ንብል ሌና። ኩሉ እሊ ኢባቅ ናይና ቀደምናሁ ንሕና። You know፣ ለወዛይፍ ከማን እንኮፎ ክም ልትወዘፍ ለአዳም እግል ኩሉ ሸዐብ ኤሪትርያ ለላርኤ፣ ሎን ናይ ሸዐብ ኤሪትርያ ለላርኤ እግል ልግባእ ብዲቡ። ዲንየን፣ ቀውምየን፣ ቀበልየን ኩሉ ሸዐብ ኤሪትርያ ለአተ ዲቡ። ሙሽ ምና ናይካ ለትሐዝዩ እንደ ኢኮን፣ እሊ ኩሉ እሊ ቱ ልብለካ ለዐልኮ። ነወካሁ ምን ገብእ በዲል ግታምጽእ ብከ። በዲል አለብካ ምን ኢገብእን እንተ ኢትትሃጌኒ፣ ክላው ድቁ ኢቲበልኒ እንተ። ንሕነ፣ አነ ስቀት ብዲብየ እግል ኢበለከ ዲብ ሸዐብ ኤሪትርያ፣ እሊ ውራቅ እሊ ቀርአ ምን ገብእ ወትትሃገይን አቡ ምን ገብእ በዲል ቱ ግላ ለሀላ። ሀለው ክምሰላ ዜን ሑየ ልቡለ ለዐላ፣ ሀለው አዳም ምትመስኪን እቤ ውብልዬ ውብሊ ለልብሎ እሎም ደምካ ውሊካ እሊ ነፍስካ እግሉ ጽባጡ። ዋቅዕየት ግባእ። እሊ ንዛም እሊ ሐተ ለሰነ ዲቡ አለቡኒ። 30 ሰነት ገብእ ሌጠ አዜ እግል ሸዐብ ኤሪትርያ ሕማም ቱ እሊ ንዛም እሊ። እሊ ሐር ሄኒ ካልኣይት እግል አስለካ። ለሕዝብ ሀላ፣ ለሕዝብ ሀላ። እሊ ሕዝብ እሊ ለሰላዲ ኩለ እግል ልብለሳ ብዲቡ እግል ሸዐብ ኤሪትርያ። ኩሉ ለሰላዲ ወለ ምልክየት እግል ልትነወክ ብዲቡ። ለምልክ ሰላዲ ሐደካ እግሉ ምን ገብእ፣ ለሕኩመ፣ ዲፕ ስቴት ለልቡሉ እንደ ገብአ እግል ልውዴቱ፣ እግለ ሸዐብ ምን ጀዲድ ህቱ ዲብ ለዐል እግል ልግባእ ቱ። ክምሰለ ትርእዩ ሌከ ዲብ ድወል ለንርእዮ ለዴና ጄራና ቱ። ፈለሰላዲ ወለምልክየት ናያ ትጃረት ወኩሉ እግል ልትነሰእ ብዲቡ ምን ልሕዛብ። ኦኬ? አዜ ንምጻእ። ሀል ለአዳም ለፈግረው ምን ንዛም እሊ፣ አንሕና ቀለጥ ዐለ ቤለው፣ ቀለጥ ሐስላ፣ ወግን ምስል ሸዐብነ እንደ ገብአነ እግል ንናድል ቤለው ምን ገብእ፣ አህለን ወሰህለን። ሸዐብ ኤሪትርያ ምሳምሕ ቱ፣ ወሸዐብ ኤሪትርያ መቅቡል ቱ እግል አዳም። እግል ሊበል ኦሮት፣ አነ ቀለጥ ወዴኮ፣ ወቀለጥ ዐለ ለእንወድዮ ለዐልነ፣ ወምነ ቀለጥ እግል አስለኩም አነ፣ ግነ ኖሱ ድራሰት ቱ፣ ወግነ ኖሱ ግሩም ቱ፣ ግነ እግል ነአምሩ። ግሚት ለቀለጥ ለዐለ፣ ግልሚ ልእንሳን ለዲበ ንዛም ለዐለ ዝያደ ተውጂህ እግል ለሀበና ቀድር አንሕነ። ሰላድዩ ገብአ ምን ገብእ፣ ምልክየቱ ገብአ ምን ገብእ፣ ለቀላጣቱ ገብአ ምን ገብእ፣ ኩሉ እሊ ግሩም ቱ ግነ። ላኪን ኦሮት እንደ መጽአ፣ እግል ልዋስል ፊ ነፍስ አልአክላቅ፣ ሰላዲ እንደ አምጽአ ምን እሸክ ማምጽአ ነአምርኒ። አራእ እንደ አምጽአ ምን እሸክ ነአምርኒ። እበይኑ እንደ መጽአ፣ ግለ ሸዐብ ኤሪትርያ እግል ሊበል እላ ተልሐዜ፣ ወአነ እሊ እግል ልግባእ ብዲቡ፣ ውሊ ገብአ ምን ኢገብእ፣ አነ ኖሲ ኢትሃገጎርኩም ለልብል፣ እንተ ንእሽቴ እስያስ፣ ንኡሽ እስያስ ገብአከ ዲብና ንብላ ንሕነ። ንኡሽ እስያስ ዲብ ኩሉ ሸዐብ ኤሪትርያ ሀላ። እሊ ኢለአስተሐዜና ንግና። ሰንግ እት ሀገር ሌኮ መጤ፣ አነ ሲያሲ አናኒ፣ አነ ዲብ ሲያሰት ለልብ ኢኮን፣ ላኪን ሚቱ ልትሀገር ሌኮ ተዓብና፣ ተዓብና፣ ንሕና ተዓብና፣ ሸዐብ ኤሪትርያ ተዕባ። ንሕና አጀኒትነ እግል ነዓበ ወአጀኒትነ እግል ነዓበ ለዐለ ግናተ ዮመተ ዲብ ዐድነ እንደ አቅበልና። ቀለጥ ቱ። ውላ ሸባብ ብትፍገር ይዐለት እግላኒ። እሎም ለመጽኦ ለሀለው አዜመ ምን ጅወ ወለአክላቅ ናይ ንእሽቴ እስያስ ለብዲቦም፣ ናይ ንኡሽ እስያስ ለብዲቦም ኢነሐዝዮም አንሕነ። ዮመቴ ኢነሐዝዮም፣ ፈጅር ኢነሐዝዮም። ምን ልብሎ ብትግራይት፣ ዴቅማይ ጌሳ ምን ገብእ መጋርደዓይ መጽአካ ልብሎ። አንሕነ መጋርደዓይ ነሐዜ ህሌና። ወዴቅማይ ግን ነውኩቱ። ሐቆ እሊ መጋርደዓይ መጽአ ምን ገብእ ወቤላ ምን ገብእ፣ አነ አምር፣ እግልዬ ስምዑኒ፣ ወአነ ለቤልክዋ ትግባእ ቤላ ምን ገብእ፣ አንሕና ምን እብሉ፣ ንእሽቴ እስያስ፣ ንኡሽ እስያስ ግን ይበሉቱ። ውሊ ዲብ ዐድነ ይመሼኒ። አነ መጽአካ ምን ገብእ፣ ሳምሑኒ፣ ቀለጥ ወዴኮ፣ ወናያ ለርኤክዋ አነ እግል አስለኩም ወምስልኩም እግል እትዓወን ሐዘ ለልብል፣ እንደ ሐደናሁ፣ ምስልነ ግበእ ሕውነ እንደ ቤና፣ እግል ልሽቀብ ዲቡ። እሊ ቱ ለግንኡደ ዲብና እብል አነ ወዲብላ ከለስኮ። ሹክረን። ግሩም፣ እስታዝ ሾካይ፣ ሙምክን፣ ናይ ደንጎበ ሰኣል ገብእ ተቅሪበን፣ ክልኤ ንቅጠት ህለየ ሙምክን፣ አይ ደውለት፣ ደውለት ዛት ስያደ ሐቆ ትትበሀል፣ አርዳ ወበሐራ ወጀዋ ላዝም መሕፉዝ እግል ልግበእ ቡ፣ ወላመ ንዛም እግል ልሓፍዝ እቱ ቡ። እትሊ ወቅት እሊ ኤሪትርያ ርኤና ምን ገብእ ላኪን ስያደታ ትይድት ህሌት ምን ኬን፣ አቶብያ ምን እምብል ወምን ሰርመ ህዬ ነከረ ኢማራት ሙምክን ቀዋዕድ ዐስከርያ ዋድያት ዲበ ህለያ። እሊ ምስል ድስቱር ዶል እንርኤ፣ ድስቱር ግለ ወጠን ለከድም፣ አክለ ጀሪመት ወዴ ህላ፣ እግል ቲበሎ ትቀድር። አነ አወል ዲበ ደውለ ዐሚቀ ሰኒ ጃወብኮኒ ሸዐርኮ፣ ፈሽወየ ንኢሽ እግል ትሃጌ ዲበ ያኒ። ወዶክቶር ሰላሕ ባረከላሁ ፊ ተንከፈያ ሰወደ ያኒ። ሙሽክለት ናይ ደውለ ዐሚቀ ዲብ ረዪም ወቅሩብ ለህሌት ሙሽክለት ተ ያኒ፣ ወንርእየ ህሌና፣ ወብዙሕ መራት ትትከረር ያኒ። ሚቱ ለልሐስል ዲብ ሰውራት ብዙሕ ሐቆ ትትዐወት፣ አዳም ብዕዳም ዲብ ምግበ እንደ ገብአው ልግበኦ አው ምን አካነት ብዕድ እንደ መጸው ለተዐብ ወለ ተድሕያት ወለ ጅሁድ ናይለ ሸዐብ እንዴ ሰርቀው እግል መስለሐቶም ወጅህዉ ወእሎም የኒ ምን ሰዳይቶም ዐሚቀ ልቡለ ዲብ ዐድ ህሌት ምን ጄሽ፣ አምን፣ ያኒ ዐሳክር ልግበኦ፣ ዲብ አምን ለዐለው ልግበኦ፣ ወብዕዳም እግሎም ለመስሎ እንዴ ሰደዎም፣ ካልእ መረት ሸክሎም እንዴ ቀይሮ ዲብ ሱልጠት እግል ለአቅብሎ ለለሓውሎ እግል ለሀሉት ዲብ ኤሪትርያመ ከማን ለልብል ዲያና። ሰበት እሊ፣ እሊ ሸይ እሊ እግል ነንተቢህ ምኑ ብና፣ ወእግል ነሓርቡ ብና፣ ወእግል ሸዐብነ እግል ንወዐ ምኑ ብና። ምን አዜ ሸዐብና አምሩ እግል ልጽናሕ ቡ። እሊ ሸይ እሊ አመረ ምን ገብእ፣ ክጡረት ናይ ፈሸል ሀላ ለልብል ፈርሀት ብና። ካልኣይት መውዱዕ ስያደት ዲብ ተሃጌከ ሆይ ሐመድ አደም፣ አነ በመስለኒ መውዱዕ ስያደት መውዱዕ ሙህም ቱ ጅደን፣ ወመውዱዕ አዜ ዲብ፣ ያኒ ሕፉን ለህለ መውዱዕ ቱ ዲብ ዐድና። ኤሪትርያ 30 ሰነት ለቀርበ ተቅሪበን ናይ ዲክታቶር ተዓይሽ ለዐለት ዐድ ተ። ሸዕባ ዮመቴኒ ሙትዐልም ኢኮኒ፣ ሰሐት ይአለቡኒ፣ እቅትሳድ ይአለቡኒ፣ ተዕባን ህለ፣ ያኒ ሐግለ ሸዕባ። እስያስ እንደ ለአምር እግል እሊ ሸዕብ እሊ ረአስኩም ኢረፍዕ ወደዩ፣ ክም ለሐግል ወደዩ። ለሐግላን ህዬኒ ዲብ ማል በስ ኢኮኒ፣ ዲብ ሰሐት እግል ልግበእ ቀድር ወዲብ ተዕሊም እግል ልግበእ ቀድር ወዲብ አሽያእ ብዝሕት እግል ልግበእ ቀድር። ያኒ ሚ ልብሎ መስለከ? ያኒ ዲክታቶር ረሒም ሀለ ልብሎ ዲብ ዓለም። ዲክታቶራት ዲብ ዓለም ብዙሕ ዓይነት ዲክታቶራት ረኤና ያኒ። ላኪን ዲክታቶር ክምስል ናይ ኤሪትርያ ራእያም ኢሕናኒ። ረሕመት ሊአለቡ። ያኒ ሽቁል ናይ ኩሉ ሽቁል ተክሪብ እምበር እኪት ሰኔት ሊዋዲ። ዲክቴተር ጀለ ዐለ ዲብ ዐድና፣ ዮመቴነ ዐድና ምረ ዋሕድ ዲብ ሓለት ናይ ድዑፍ ህሌት። ዲብ እለ ሓለት ናይ ድዑፍ ምስል ዐድ ዐባይ ክምሰል ኢትዮጵያ፣ ዐድ ዑፊት፣ ሸዕባ ወከይ ዲሞቅራጥየት ለት ይዐለት እግሉ ዲብ አያም ወያነ እግል ኒበል እንቀድር ወዲብ አያም ሕኩመት ትግራይ። ላኪን ብምስተወ ሙዐየን ሸዐብ፣ ያኒ ረአዩ እግል ሊበል ለቀድር ሸዐብ፣ ልትዐለም ዐለ፣ በልዕ ዐለ፣ ሰቲ ዐለ፣ ፈግር ወለአተ ዐለ ዲብ ዐዱ ክም ሐዘ። ያኒ ፍንጌነ ወፍንጌሆም ለህለ ምስተወያት ሙክተልፍ ቱ ተማመን። ያኒ ሐተ እግል ትቃርኑ ኢትቀድርኒ። እብሊ ሰበት እሊ፣ ሸዐብ ክምሰል እሊ ደዒፍ፣ ሰብኡ ይሀለ፣ ዐዱ ይሀለ፣ ሸባቡ ይሀለ፣ ቅዋሁ ስያስየ ለይህሌት ዲቡ እትፋቅያት እንደ አቴካ፣ ዐድ ዲብ አሳቢዕ ሙዐየነ በስ ምነ እትፋቅየት ለሐሰት እብ ብዳዐቶም ወእብ አዳሞም ዶል ወረወ ለዐድ፣ ያኒ ግልና መረ ዋሕድ ለለአፈርህ ሸይ ቱ ለዐለ ያኒ። አልሐምዱሊላህ፣ እዘ እሊ ሸይ እሊ ሰኒ ገይስ ሀለ ይመስልኒ ያኒ። ወአስለን አናመ ብዙሕ ምትፋእል እቡ ይዐልኮኒ እስያስ፣ ለአኑ ምስል አይ ዋሕድ እግል ለአተፍቅ ኢቀድር እስያስ። ምሽክለት ምስል ነፍሱ ምሽክለት፣ ሙሽ ምስል አዳም ብዕድ ያኒ። ፈሰበት እሊ አመል ዐለ እግልዬ እሊ ሸይ እሊ እግል ልፍሸል ቱ ወእስክ ፈሸል ገጹ ገይስ ለሀለ መስል ያኒ። ብንስበ መውዱዕ ናይ ኢትዮጵያ ቱ። ወብንስበ መውዱዕ ናይ ቀደም እለ ኢራን ኡቱይ ቱ፣ ወቀደም እለ ዲብ ሐርብ ናይ የመን እደዮ ኡቱይ ቱ፣ ወቀደም እለ አዜመ ዲብ ሰዑድየ እንደ ጌሰ እትፋቅያት ወቀዐ ምስል መለስ ዜናዊ ወኢማራት ዲብ ዐሰብ ዐለት ወኢማራት ቃዒደት በኔት ወ70 ሰነት ወለ 100 ሰነት እትፋቅየት ወቅዕት ተ ወገሌ እሉ ኩሉ እግልነ ከሸዐብ ኤሪትርያ ለአቀልቀና ወለአፈረሀና፣ ላኪን ሐተ ሸርዕየት አለቡ እንዴ ቤልና ነአምን ሰብ ሕና። ያኒ ፈጅር ተቅይር ዲብ ኤሪትርያ ሐስለ ምን ገብእ፣ እብ ውላድ ዐድ ወእብ በርለማን ሙንተኸብ ምን ሸዐብ ወእብ ሕኩመት ሸዐበ ለሐረያ፣ እግል እሊ እትፋቅያት እሊ እንደ ነስአናሁ፣ ግለ ሰቡ እግል ንሰልሙቱ፣ ወብዕድ ሓጃት ምን ብኩም፣ ሕነ ከሸዐብ ሙንፈትሒን ሕነ እግል ነአተፍቅ ምስልኩም እንቀድር፣ ተዓውን ያኒ ለእንግኒደ ዲቡ ለእንቀድር ምስል አይ ሸዐብ ምን ሽዑብ አልአርድ፣ እግል መስለሐት ናይ ዐድነ ወእግል መስለሐት ናይ ሸዐብነ፣ ሐተ ምሽክለት አለብና እግል ንትዓወን ቱ። ላኪን እለ እትፋቅያት ምስል ዲክታቶር ወዴኩመ፣ ምስሉ አንተሄት እንደ ቤልናሆም፣ አፉነ እንደ መልአነ እግል ንትሃጌ ለእንቀድር ዲቡ ወድዕ እግል ንብጸሕ አመል ብዬ ወተስፈ ብዬ። ወሽክረን። ጀሚል። ግሩም ኡስታዝ ሾካይ። ዶክተር ሰላሕ ሙምክን ናይ ደንጎበ ገብእ፣ መጽእ ሳምን አምዕል እስትቅላል ናይ ኤረትርያ እቡ እግል ለሕተፍል ቱ ለአዳም ወእስትቅላል ናይ ኤረትርያ ዲብ እምብል፣ አይ እንሳን ናዩ ረአይ ወናዩ እሕሳስ ቡ እትጃህላ እስትቅላል። እግልከ ሚ ተ ዶክተር ሰላሕ፣ አለ አምዕል እስትቅላል ኤረትርያ ለፈጅር ለህሌት፣ ሀል ንትሰዕ ኤረትርያ እስትቅላለ ራክበት ህሌት፣ ኤረትርያ ሕርየተ ረክበት ይህሌት ንትብል፣ ማ ለኤረትርያ ሕርየተ ረክበት እሎም ሹሀዳ ወአድካም ዲባቶም፣ ላዝም እግል ነሕተፍል እበ ብና፣ ላኪን እብ ፍንቲት ገበይ ለልብል ረአይ ብከ። እብ ከፎ ሸርሐ፣ ሚ ተ ለአምዕል እስትቅላል እግልከ ዮም 24 ማዮ? ሽክረን መሐመድ። አወለን ኤሪትሪያ ንዘከር፣ እስትቅላላ ረክበት፣ ሕርየት ኢረክበትኒ። እስትቅላል ወሕርየት አዳ። እስትቅላል ያኒ ተሐረርና፣ እስተቅለልና ምና ሙስተዕምር፣ ላኪን ሕርየት ኢረክባኒ ሸዕብ ኤሪትሪያ። ግሩም ሰኣል ቱ። ግርሚ፣ አዜ ዲብ እለ አምዕል እላ ዶል ነሕተፍል፣ እሊ ንውዴ እግል ስስዒት ወእግል እሊ ወእግል ጓይላ ኢኮኒ። ግራ እንዴ ርኤና ንርኤ፣ ሚ ቱ ሚ ሐስላ? ግርሚ ሸዕብ ኤሪትሪያ ሕርየቱ ኢረክባኒ። ግርሚ ሕርየቱ ኢረክባኒ። ሚ ቱ ለቀለጣት ለሐስላ? እሊ ቱ ለድራሰት ለወዴና ንሕና። አዜ ግሩም ሰኣል ቱ ለሰአልካሁ። ንሕና ንብል እሌና፣ ምን ግራ እንዴ አቅበልና፣ 91፣ ሚ ሐስላ 91? ሚ ቱ ለቀልጠት ለዐለት ዲብ 91? ሚ ቱ ለኢወዴናሁ ዲብ 91? ግርሚ ዲብ ክምሰል ሰር ለበጽሐና፣ ማ አብጽሔና ዲብ እሊ? ማ ዐለ ለቀለጣት፣ ሚ እግል ንሰሐሕ እንቀድር? እንዴ ቤና ለድራሰት እንወድዮ ሌና፣ ባረከላ ዐሌክ፣ ዲብ አምጸካ አዜ። እላ ተ። ፈዮም ነሕተፍል እባ፣ አምዕል እሕትፋላ ግላ ሐውና ለአስተሻደው ክብረት፣ ግላ አዳምና ለተዐዘባ ክብረት፣ ግላ አዳምና አዜመ ለተዐዘብ ላለ ክብረት፣ ግል ንፍሀሙ ብና። ላኪን፣ ሚ ግል ኒበል ብዲብና? ሚ ቀለጥ ወዴና ከማን እንዴ ቤና ግል ንርአ ብዲብና። 91 ክም መጸተና ግና ሕርየትና ክም እስትቅላልና ክም መጻ፣ የዐለ ግናኒ፣ ክጠት ከሪጠት የዐለትኒ። ምን ሰውረት ዲብ ደውለት፣ ምን ሰውረት ዲብ ደውለት እንኮፎ ክም ተሓልፍ የዐላን። ኩሉ ኦሮት ልሳዐ ዐለ። ዩፎርያ ልብሉ እብ እንግሊዚ፣ ያኒ ኩሉ ኦሮት ዲብ ጅዋሁ ከላስ፣ ያኒ ኤሪትሪያ እስተቀለት ወከላስ ወሐፈላት ወእሊ ነፈር እሊ ወቅት ኢነስአን እግል ሊበል ምግል ልግባእ እትለ ንዛም፣ እንኮፈ ለሸዐብ እግል ልትሐከም ቱ፣ እንኮፈ ለዐድ እግል ትትሐሰን ተ፣ እንኮፈ ለእቅትሳድ እግል ልትውዱዴ ቱ። አዳም ሐቆ 30 ሰነት ተሐት እስትዕማር ለዐላ፣ እሊ አለቡ፣ ተስዊት ዋዲ ለኢለአምር፣ ዲሞቅራጥየት ዋዲ ለኢለአምር፣ ወሰውረት ፊ ነፍስ ልሓለ ለሰውረት ከማን እስትዕዳድ ይዐለ እግላኒ ምን ሰውረት ዲብ ንዛም ግትእተ፣ ዲብ ሕኩመት ግትእተ። እሊ ቱ ለአብጽሐና ግና ለንርእዩ ልሌና ንሕነ። እሊ ሄኒ እግል እሊ ወእግል እሊ እዴካ እንደ ወዴካ እንታ ወእሊ ኢኮን። አነ ከማን ጁዙእ አነ ምኑ። ምን እሊ ለሐስለ አነ ጁዙእ አነ። እሊ ቀልጠት ለሐስለት። አነ ኖሼ አናመ እግል እሰሕሕ ብየ ነፍሼ እንደ ቤልካ ግትአስተብደ ብካ። እሊ አምዕል እንግሊዚ አምዕል ሪፍሌክሽን፣ አምዕል ለነፍስካ ትረአ ዲባ ምራየት ከትብል፣ ሚ ሐስለ ትብል ነፍስካ ዲባ ምራየት ልትትወዴ። ግል ንርአ ብዲብና። እለ አምዕል፣ ለአምዕል ለግል ንትዘከረ ለብዲብና ቱ። ሐቆ አምዕል ሹሃዳእ እሌት፣ ላኪን እለ አምዕል እለ ግል ንትረሰዓ አለብናኒ። ሚ ሐስለ ዲብ 91? ሐቆሁ ሚ ክም ሐስለ፣ ሚ ህሌነ፣ ወአዜ ሚ ግል ንውደ እንቀድር? ግንዲ በልና። ፈእለ አምዕል እለ አምዕል ምህመት ተ ግና፣ ግልሚ እሊ እንደ ርኤና ምን ውዴ? ከአንሕና ምን እብል ህሌና አዜ እግል አቅብል ዲበ? አንሕና ሄኒ እግል አምዕላ ተሕሪር ናይ ኤሪትሪያ እላ አምዕላ ዝክረት ሀድየት ነሀቡ እግል ሸዐብ ኤሪትሪያ። ሀድየት ናይ ሸዐብ ኤሪትሪያ ሚ ቱ? እሊ ምን ረአይና ሐል ናይ ግለ ሐል እግሉ ለናስብ ቱ እንደ ቤና ነቀርቡ ህሌና ንሕና። ካልኣም እንደ መጸው ልወስኮ ዲቡ ለአንቅሶ ምኑ፣ ካልኣምመ ለአምጽኦ ቤልካ ምን ገብእ አህለን ወሰህለን። ላኪን ግለ ሸዐብ ኤሪትሪያ ምን ዮመተ ወሐር ፈጅር እሊ ዋድቃ ምን ገብእ እሊ እቡ ግትጊስ ቱ። እሊ ይዐላኒ ዲብ 91። አምዕላ ተሕሪር ይዐላኒ። ክዙብ ቱ ኦሮት ቤሌኒ ሀላ ምን ገብእ። ለሀለ ምን ገብእ ዲብ እሊ ልህሌና ወኢበጽሐና ለንሕነ። አነ ምን ሑዬ ሰላሕ ለቤለ፣ ዶክቶር ሰላሕ ለቤለ እንዴ በገስኮ፣ ዝሉም ጽልመት ቱ፣ ያኒ፣ ወምን ጽልመት ግንፍገር ቱ። አብሽርኩም ሸዐብ ኤሪትርያ፣ ውላድኩም ዲብ ኩል ዓለም ውዙዓም ለህሌና፣ ዲብ እግል ሸዐብና ለነሐስብ ወእብ ሸዐብነ ለንግሄ ወእግል ሸዐብነ እግል ነአንቅዝ ለእንሸቄ ሕና። ያኒ እሊ ሸይ እሊ ግላ ሸዐብ ኤሪትርያ ሐዘ ዲብ አምዕል እስትቅላል፣ ያኒ አምዕል እስትቅላል እግልነ ከኤሪትርይን እብ ክለ ዕንቱ ለትትርኤ። ሐቴ ኤሪትርያ ምን እዴ አባያ ወምን እዴ ሙስተዕምረታ ፈግረት። ወእሊ ሸይ እሊ ብዙሕ አፍርሔና ወብዙሕ ለነፍተክር እቡ ሸይ ቱ፣ ያኒ ለለኸጅል ሐተ አለብናኒ ዲብ እሊ ሸይ እሊ፣ ያኒ። ፊ ነፍስ አልወቅት ንሕና ሕነ ለነሐዝዩ ምስል እለ ተድሕያትና መጦሩ ለበጥር ወአክል ሕነ ደፍዐናሁ ደም ምን ገብእ ወተዐብ ወለህበት ወጅርሰት ወእኪት ወልጁእ አክሉ ግል ልግበእ ለቀድር ነቲጀት ኢረከብናኒ። ወእሊ ረከብነ እቡ ሰበብ ህዬኒ ብዙሕ ሓጃት ቱ፣ ላኪን ዲብ ተፋሲሉ እንዴ ኢነአቴ፣ አሀም ሓጀት ግል ንትዐለም ምን ለብነ እሊ ሸይ እሊ ግል ልደገም የአለቡኒ ለልብል ኤማን ግል ለሀለ ግል ለቡ። ወግረ እለ ዝሉም ከፌ። كفاية للظلم، كفاية للاستبداد، وكفاية لاستعباد الشعب الإريتري. ሸዕብ ኤሪትርያ እኪት ለለስተህል ሸዕብ ኢኮኒ። አብሽርኩም፣ ዲብ ሰፍኩም ህሌና፣ ምስልኩም ህሌና፣ ግል ትትዐወቶቱ፣ እሊ ዝሉም ለስኒን እኩይ ለርኤኩም ለጸንሐ ግል ሊጊስ ቱ፣ ወእግሉ መስል ግል ለአቅብል ኢኮን ግረ እላ፣ ወሸዕብ ኤሪትርያ ክመ መጦር ስምጡ ለህለው ሽዑብ ልግበእ ወምኖም ግል ሒስ ቱ፣ ተንምየት ግል ትሕሰል ዲብ ዐድና፣ ተዕሊም ግል ልሕሰል ዲብ ዐድና፣ ዐድና ሐተ ሓግለት ኢኮኒ፣ አሀመ ሰርወት ግል ዐድና ለእንሳን ናይ ኤሪትርያ ቱ፣ እንሳን ናይ ኤሪትርያ ሙክልስ ቱ፣ አርአ እክላሱ ቀደም እለ ወግረ እለ ከማን ግል ሊዴ ቱ ግል ሸዕቡ፣ ወሕነ ውላድኩም ሕነ ምንኩም ፋግራም ሕነ፣ እግልኩም ግል ንክደም ብጉሳም ሕነ፣ ፈብሊ ሰበት እሊ አብሽርኩም ዲብ አምዕል እስትቅላል ፍርሖ፣ ወፊ ነፍስ አልወቅት ከማን ንትዐለም ምነ ለሐስለ እግልነ ለልብል ፊና በስ ብዬ። ሽክረን ዶክቶር ሰላሕ ምን አሜሪካ፣ ወሽክረን ኡስታዝ ዘይኑልዓብዲን ሾካይ ምን ስዌድ፣ ወእብለ ሙናሰበት ለእግል ሐምደኩም ፈቴ ምን ወቅትኩም ፍዘንት ወዲኩም እሊ ሸርሕ እሊ እግል ተህቡና፣ ወሕናመ ሄነ ሓይሳም መተንስየት ሬድዮ ሰእዮብ እብለ እግል ንሳርሕ ምንኩም እንፈቴ። ሳምን በኪት ወስዒድ ወክምስሉም። ሓይሳም መተንስየትና ሰእየት መሳጂን እት አምዔላት ሕርየት እት ሐንቴ ለትብል አርእስ፣ ይርጋለም ፍስሃ ሰፍሐታ ሰፍሐት ፌስቡክ ለከትበቱ መውዱዕ እንዴ አትሌና እግል ንቀድም እግልኩም ቱ። ሰእየት መሳጂን እት አምዔላት ሕርየት። ሰነት 2010 ቱ። እት ፈርወንተር አምዔላት ሕርየት፣ እብ ሽባክ ዝንዛነቼ ዝንዛነት 22፣ አስክ ጋድሞታት እምበ ድርሆ እንዴ አትቃመት፣ እት ሰኒ ተፍኪር ድቁብ ሽምት ዐልኮ። እት ዕምር ሕምሳታት ላተ እም፣ እት ዝንዛነት 24 ለዐለት፣ ምን አካን ሽን እብ ሐረስ እንዴ ትትከበብ ተአቀብል ዐለት። ለሐረስ ሽወ ባሉ እት ብዕድ ካሪ ክም ሀላ ክም ተአከደት፣ ለእም ዲብዬ ውልብ እንዴ ትቤ፣ እንቲ በዐል አከይ በክት ህሌኪ እንዴ ቴለት ሐልፈተኒ። ቀስድ ናያ ኢፈህምኩሁ። ሐረስ አስክ ባብ እንዴ ዳብአ ገይስ ላዝም እግል እታከ ህሌት ግልዬ። እያም ዎሮት ልባስ እግል እምደድ እታ ቀደምዬ ለዐለት ሔጠት ክምሰል ቀረብኮ ወክም አግረሰት እብዬ፣ እብ ክርን ድህርት እንዴ ተሐሸክሽክ ዱግምት እግልዬ ዐለት። ሳቡነት እት ምምት ኢተሀሊ፣ ሳቡነት እግል እንድአትኪ እቤላ። እንቲ እሊ ንሳልከ እክለ ኢመርር። ሓርቀት እት እንታ እብ ክርን ድህርት በልሰት እግልዬ። ሐዳስ ሰበት እንቲ እግል ኢትትሐገዚ እንዴ እቤቱ እቤላ፣ ከአፎ ክምሰል አትሐረቅኮሃ ኢትፈሀመት እግልዬ። ሳቡነት እግልሚ ትግበእ እግልዬ? አዜ ናይ ደንጎበ ሕጽበ ሐጽብ ህሌኮ፣ ፈጅር ቤቼ እግል ኢጊስ ቱ፣ ቴለተኒ። ደሐን እንዴ ትገይሲ እግልዬ ተሐዲጋ፣ እግል አብተስም ጀረብኮ። ዔጻተ እንዴ ሀበተኒ ክም ጌሰትመ፣ ዕንቼ ከሪ ምነ አቤኮ፣ ወእተ በራአተ ሰኒ አስተቅረብኮ። ልእም አምዔላት ሰልፍ ዝንዛነት እግል ተአንተሕር ጅርብት ክም ዐለት፣ ላኪን ለእቡ እግል ትሸነቅ ሐዜት ብሽኪር ሰኒ ክም ኢጸብጠያ ወክም ኢተዐወተት ዱግምት እግልዬ ዐለት። ልበ ሽኪት ዐለት ቅድየት ላኪን፣ ምነ ሰኒ ለለአትፈክሩኒ ወለአስሕቁኒ ለዐለው መለፋት ናይለ ስጅን ቶም። ቅድየታ ወቅት ሓር እግል እትሃጌ ወእክተብ እባ ቶም። ሐረስ ባባት እንዴ ደብአ ክም አሬመ ሐቆለ ተአከድኮ፣ እበ ክል ዶል ንትነፈዕ እበ አብሳር እንዴ ወዴኮ ትላኬኮሀ። ለምንሽን እንዴ ተአቀብል ለቴለተኒ ተህግየ እበ እግል እሰአላ እት እብል ኖሳ፣ ከፎ ሐርቀት ህሌኮ መስለኪ? እንዴ ቴለት እግል ትዳግም እግልዬ አንበተት። ሚ ጀዲደት ረከበት እንዴ እቤ ሰአልኮሃ። ሰነት ሰነት አምዕል ሕርየት እሳንሻይን እትደረር ወእትፋገዕ መሰአልኮ። እለ ፈቀድኮ ከእብ ሐሩቀት ነደድኮ ቴለተኒ። አብሽርኪ፣ ምን እለ ለእንፈግርለ አምዕል ሕርያትነ እግል ትግበእ ቱ እቤላ ወአሳጃዕኮሃ። ሕነ ሚ ቱ ዘንብነ? እንዴ ቴለት ሰኣል በቲክ ሰእየት ሰአለተኒ። አንፋር ብዕዳም ሕርየት ከአፎ ወዲብ አየ ለዐዩዳ እግል ነኣምር እምትሓን ምን ረቢ እት እንቱ መጽኤነ ገብእ እቤላ። እስጅን በደል ህሙም ወተፍኪር ብዞሕ ምን ትደአል ሐይስ ለልብል ረአይ ለሔሰ መስለቼ። ደሐን ደሐን፣ ክሉ ርእያሙ ህሌነ። ከለአፈግሩነ መስለኪ? ቴለተኒ። እሊ ሰኣል እሊ ዝያድ ምን ቅድረቼ ክምቱ እንዴ ተአምር አብተሰመት እግልዬ። ከፎ ይንፈግር፣ እግል ንፍገር ተዐቢ እቤላ። እለ እም መስኪን ዮም ገብእ እፈግር ሚ ፈጅር እንዴ ትብል፣ ክል አምዕል ምን ስጅን እግል ትፍገር እንዴ ትዳሌ፣ ክልኤ ሰነት ወሰር እዝንዛነት ወዴት። እት አምዔላት ዒድ ሕርየት እት አስጃን ለኢልትሰመዕ ሰእየት ይህሌት። ብዝሓም መሳጂን እግል ልፍገሮ ቱ፣ ሸማል ለአምጸዩ ቤለ ቤለው። እት አምዔላት ሰነት ሐዳስ ወዒድ ሕርየት ምን ስጅን እግል ልፍገሮ ለኢልዳለ ሰጂን ይሀላ። ኩሎም መሳጂን ምን ስጅን ክምሰል ፈግረው፣ እብ ሰበት ጎማት ዓኢላቶም ወአቃርቦም ሌጠ ፈክሮ። መግሀፍ ወሓዚ ሕርየት ሰመ ለዐቦርግ። እለ ሰእየት እለ ላኪን ክመ ዐለተ እት ጽልመት ትክእኑን እግል ትትበደል ሐተ ሳምን ተርፈ። ለናይ ስስዒት ወጣቅዒት አምዕል ሕርየት ተሐልፍ። ለዲብ ክል አካን አምበል ዕርፍ እት አቅቢት ፍሩራም ለዐለው ዐሳክር ለአተንፍሶ ሌጠ እንዴ ኢገብእ፣ እት ሄሰት ወዐዙመት ገብኦ። አርወሐት መናቢቶም እብ ሰላም ክም ተርፈት፣ ምን ሐዲስ እት ዐዘቦት ናይለ ሕርየት ለልተምኖ መሳጂን ልትፈረሮ። ሰነት ክእነ ተሐልፍ። ለአሰረት መጽእ ሰነትመ ለክምሰልሀ። ሰእየት መሳጂን እት ከላንደር አውርሐት ገብእ። አምዕል አምዕል ትዳገን። አርድ ጸቤሕ ወመሴ፣ ክእነ ተሓገ ወተአከርም። እብ ሰእየት ለፈገርካሁ ደብር ሻንን እንዴ ትደራገግ ትትከሬ ምኑ። አዜመ ምን ሐዲስ እግል ትዕረግ ተሐዜ ወትደራገግ ወኢትትዐወት። እሊ ላኪን ብዞሕ ክም ኢለአተላሌ አኪድ ቱ። ይርገአለም ፍስሃ። ሓይሳም መተንስየት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።